ଆଜି ଆମେ ଯାଇଥିଲୁ ବରଗଡ଼ର ନୂଆ ସୋନାଲିକା ଟ୍ରାକ୍ଟର ଶୋରୁମ୍ ଶ୍ୟାମଲା ଏଗ୍ରୋ ସଲ୍ୟୁସନ୍ସର ଇନାଗୁରେସନ ଇଭେଣ୍ଟକେ, ଯେନ୍ଟା କି ଆଗରୁ old NH 6 GR mill complex ପାଖେ ଥିଲା, ଯେନ୍ଟା କି ଏବେ ସିଫ୍ଟ ହେଇକରି ନିୟର ଶିବ ମନ୍ଦିର, ମୁମ୍ବାଇ କୋଲକାତା ହାଇୱେ, ସୁକ୍ଟାପାଲିକେ ଆସଲା। ନୂଆ ଶୋରୁମଟା ଦେଖି ପାରୁଥିବେ, କେତେ ସୁନ୍ଦର ଦିଶୁଛେ। ଲାଗୁଛେ କି ଏନ୍ତା ଗୁଟେ ବଡ଼ ଲକ୍ଜରୀ କାର ଶୋରୁମ ଭଲିଆ। ଆଜି ଇଭେଣ୍ଟରେ ଶୋରୁମର ଇନାଗୁରେସନ ସାଙ୍ଗେ ସାଙ୍ଗେ ପାଖାପାଖି 10 ଜଣ ଚାଷୀକୁ ଟ୍ରାକ୍ଟର ଡେଲିଭରି ବି ହେଲା। ତାର ସାଙ୍ଗେ ସାଙ୍ଗେ ଅପକମିଂ ସିଜନକେ ନେଇକରି ଜୁନ୍ ମାସର ଅଫର ବାବଦେ ବି ଜାନବାରକେ ମିଲଲା। ନୂଆ ଶୋରୁମର ଇନାଗୁରେସନରେ ଚାଷୀମାନଙ୍କର ଭିଡ଼ ଦେଖି ପାରୁଥିବେ, କେନ୍ ହିସାବେ ଶ୍ୟାମଲା ଏଗ୍ରୋ ସଲ୍ୟୁସନ୍ସ ଆଉ ସୋନାଲିକା ଟ୍ରାକ୍ଟର ଉପରେ ଭରସା ଅଛି ଯେ। ଇଭେଣ୍ଟକେ ନେଇକରି ବହୁତ ଜଣ ଚିଫ ଗେଷ୍ଟ ଆସିଥିଲେ, ଯାହାକୁ ପହଲା ସ୍ୱାଗତ କରାହେଲା। ତାପରେ ଇଭେଣ୍ଟଟା ଆରମ୍ଭ ହେଲା। ତାର ପରେ ଯେନ୍ ଯେନ୍ ଚାଷୀମାନକୁ ଡେଲିଭରି ଦେବାର ଥିଲା, ଡେଲିଭରି ଦିଆ ହେଲା। ଲାଷ୍ଟରେ ଚାଷୀମାନକୁ ଅପକମିଂ ସିଜନକେ ନେଇକରି ଯେନ୍ ଅଫର ଆସିଥିଲା, ସେ ଅଫର ବାବଦେ ବୁଝାଲେ। ଅଫରଟା କିଛି ଏନ୍ତା ଏ କି ଜୁନ୍ 1 ତାରିଖରୁ ନେଇକରି ଜୁନ୍ 15 ତାରିଖ ତକ୍ ଗୁଟେ ଅଫର ଅଛେ, ଆଉ ଜୁନ୍ 1 ତାରିଖରୁ ନେଇକରି ଜୁନ୍ 30 ତାରିଖ ତକ୍ ଆଉ ଗୁଟେ ଅଫର ଅଛେ। ଟୋଟାଲ ଦୁଇଟା ଅଫର ଅଛେ। ଯେନ୍ ଚାଷୀମାନେ ଇ ଡେଟ୍ ଭିତରେ ଟ୍ରାକ୍ଟର କିଣବେ, ସେମାନକୁ ପ୍ରାଇଜ୍ ହିସାବରେ ଟ୍ରାକ୍ଟର ବି ମିଲିପାରେ, ରୋଟାଭେଟର ମିଲିପାରେ, car, Bullet, Honda bike, LED TV, AC, mobile phones, induction, ଏନ୍ତା କିଛି ପ୍ରାଇଜ୍ ଜିତବାର ସୁଯୋଗ ମିଲିଯିବା। ଇ ସବୁ ଅଫର ବାବଦେ ବତନ ବତନ ସମିଆ ହେଇଯାଇଥିସିନ ଦିନର ଦୁଇପହର। ତ ଆମକେ ଲାଗିଯାଇଥିସିନ ଭୋକ୍। ଡିଲରସିପରେ ଲଞ୍ଚର ସବୁ ବ୍ୟବସ୍ଥା ହେଇଥିସି, ତ ସମସ୍ତେ ଖାଇ ସାରିକରି ମିଟିଂ ହଲରେ ବସିକରି ଫେର୍ ଟିକେ ଦୁଃଖର ସୁଖର ହେଇକରି ଯେ ଯେନ୍ତା ନିଜ ନିଜର ଗାଁକେ ବାହାରି ପଡ଼ସନ୍। ଯଦି ଆପଣଙ୍କୁ ବି ସୋନାଲିକା ଟ୍ରାକ୍ଟର ପସନ୍ଦ, ତ ଆପଣ ବି ଭିଜିଟ କରିପାରବେ ଶ୍ୟାମଲା ଏଗ୍ରୋ ସଲ୍ୟୁସନ୍ସ। ଇନ ଟ୍ରାକ୍ଟର ସାଙ୍ଗେ ସାଙ୍ଗେ rotavator, harvester, rice transplanter, cultivator, trolley, ଏନ୍ତା ଚାଷବାସର ସବୁ କୃଷି ଉପକରଣ ଇନ ଗୁଟେ ଜାଗାରେ ମିଲି ଯାସି। ତାର ସାଙ୍ଗେ ସାଙ୍ଗେ ଯଦି ଆପଣଙ୍କୁ ସେକେଣ୍ଡ ହ୍ୟାଣ୍ଡ ଟ୍ରାକ୍ଟର ବି ଦରକାର, ତ ଇନ ମିଲି ଯାସି। ଯଦି ଆପଣଙ୍କୁ ବି କିଛି ଦରକାର ଅଛି ଏନ୍ତା ଇକ୍ୱିପମେଣ୍ଟ, ତ ଭିଜିଟ କରୁନ୍ ଶ୍ୟାମଲା ଏଗ୍ରୋ ସଲ୍ୟୁସନ୍ସ, ବରଗଡ଼।